ဟီချွန်လာဆိုင် အခါယို ရေဒီယို NUG ကော လနွေအထောင်ပန် စကဲကဲထောင်အကိုင်အကျုံးတလဖာနော် မလော်ဘလော်ထောင်ပါ ဘလော်မူထောင်ဖြာတစကိုင်နော်စီလော။ ယဲ နွေဦးတတလော ချက်ပလအနိုင်လက်နော် ခေါင်ပကဝွန်ဒူ ဒေါ်ဇင်မာအောင်နော် ဒီဒါခုံဝေဒီ UK ထိခေါင် ဒီ ကနေဒါထိခေါင် ကုလသမဂ္ဂ ကွန်ကီကစားကွန် တာပယံအကုတ်လွဲအကောင် စပီဝေ စုံဖုံတိတ်နာဒီ ကပောင်ယိုအတူလဖာနော် ဒီဥပဒေ ကပိုင် မာနီဖီအမောင်ပေးမနီ ဒါခုံချောကုန်းချက်ပလ ခေါင်ပကုတ်သမ္မတ ခေါင်ပယံထိခေါင် NUG အစိုးရ ခေါင်မညာချမကိုင်ကွန်ဒူလောင်ထောင် ခေါင်ပကုတ်ကွန်ဒူ ဒေါ်ဇင်မာအောင်နော် စက်တင်ဘာ 28 တောင်ခါ ဒီဒါခုံဝေဒီ UK ထိခေါင်စမ ကုလသမဂ္ဂ ကွန်ကီကစားကွန် NUG ခေါင်မညာစမကိုင်ကွန်ဒူလောင်ထောင် ထောက်ထောင်ဝေဒါနော်စီလော။ စဒါခုံခါ ကုလသမဂ္ဂ စပီပိုင်ကောင်စီ စခလိုလောင်အနိုင် 2669 စခလိုလောင်ထားလဖာယို UK ထိခေါင် တိုက်ကူလကိုင်နော် စမနိုင်လောင်လဖာ ကြိုက်ခုတ်ကြိုက်တာပါအောဝေဒါနော်တိ လော်လောင်ဝေဒါစကိုင်ကွန် တာပယံအကုတ်လွဲအကောင် စပီဝေတိတ်နာ ကပောင်ယိုအတူတလဖာနော် ဒီဥပဒေ ကပိုင်မာနီဖီလာအမောင်ပေးမနီ စဖိုက်စမတလဖာနော် လော်အောကုန်းဝေဒါစကိုင်နော်စီလော။ ထုံတော့ထလ ခေါင်ပကုတ်ကွန်ဒူနော် ဒီဒါခုံထိုင်ဝေဒါဒီ ကနေဒါထိခေါင် ကုလသမဂ္ဂ ကွန်ကီကစား ဘိုရီကို တာပယံအကုတ်လွဲအကောင် ဖုံခိုင်မာနီဖီလာအမောင် စဖိုက်စမတလဖာနော် လော်အောကုန်းဝေဒါစကိုင်နော် နီပါချက်ပလနော်စီလော။ ချက်ပလအနိုင်နေ ချက်တီကယောင်အခါပန်ယို ဘာထုတ်ချလောင်တာအောဝေဒါကို တာပူတဲ့ ဘာထုတ်ချလောင်တာထားလဖာ အရဟတာပိလအောဘာဒို လူအခွင့်အရေးစမကွန်ဒူ လော်ဝေဒါချက်ပလ ချက်တီကယောင်အခါအထောင်ပန် ဘာထုတ်ချလောင်တာအောဝေဒါကို တာပူတဲ့ ဘာထုတ်ချလောင်တာထားလဖာ အရဟတာပိလအောဘာဒို လူအခွင့်အရေးစမ ခေါင်ပကုတ်ကွန်ဒူ ဦးအောင်မျိုးမင်းနော် စက်တင်ဘာ 24 တောင်ခါ ပတော်ဝေ Green XX Campaign ချက်တောက်ကလေးခါ လော်ဝေဒါစီလော။ ချက်တီကယောင်ယို ဘာထုတ်ချလောင်တာအောဝေဒါနော်စီလော။ စဘာထုတ်ချလောင်တာယို ဒါဘာအကူကျုံ တာဘာထိုက်ဒူအောဝေဒါနော်စီလော။ ပလကိုင် ဒီမိုကရေစီအတုတာဒီ နောင်လောင်ချက်တာ သူရဲကောင်းတလဖာနော် မဘာအောင်လဲတာမ ပေလအောဘာနော် မဘာမဖီလောင်ဝေဒါနော်စီလော။ စဘာထုတ်ချလောင်တာလဖာ အရဟတာပေလအောဘာဒိုနော် ပိမနီချက်ပလုံကယို မဘာလီနော် မဘာခလူလောင်တုတာချုံချုံအောဝေဒါနော် ဝွန်ဒူလော်ဝေဒါစီလော။ အခါယိုဆိုင်ဘို ခမလို့ချက်တီကယောင်ချက်တာအဖန် မချုံမနန်ချက်တာအကုတ်လွဲနော် တိဝေဒါ အောထောင်တန်လာဘလဲယောင်နော်စီလော။ ချက်ပလအနိုင်တန် ဒါခုံဝေဒီ ကော်တူလီတရားစီရင်ရေးကို တရားစီရင်ရေးကလုတ်ချက်ဖိုက်ချက်မလဖာ အဟုဝေဒါနော် ခေါင်ပကုတ်ကွန်ဒူ နော်ဆူဆန်နာလလဆူ ဖီတီယလော်ဝေဒါချက်ပလ ဒါခုံဒီ ကော်တူလီတရားစီရင်ရေးကို ဘာချန်တာ တရားစီရင်ရေးကလုတ်ချက်ဖိုက်ချက်မလဖာယို အဟုဘာဝေဒါနော် ခေါင်ပကုတ်ကွန်ဒူ နော်ဆူဆန်နာလလဆူ စက်တင်ဘာ 28 တောင်ခါ ဖီတီယလော်ဝေဒါစီလော။ အခါယိုဆိုင်ဘို NUG အစိုးရ တရားစီရင်ရေးကွန်ဒူလောင်ထောင်နော် အခဲအခါတရားစီရင်ရေးလကိုင်နော် မဝေအကောင်ထက်ဖော်အောဝေဒါစီလော။ NUG တရားစီရင်ရေးကွန်ဒူလောင်ထောင်နော်ဒီ 2021 နဲ့ ဒုကနော် တရားရုံးလယ ပကုတ်ထောင်ပိမနီဒို ယုံဝဲထားပါဝေဒါစီလော။ ချက်ပလအလောင်ခိုင်ထား ချက်တီကယောင် ဘီမဖုံကဖလဲဒို ထဘဖီလာဆက်သွယ်ရေးနော် ပတော်လောင် ချက်ကိုကမ်ပိန်းဆက်ပလ ချက်တီကယောင် ဘီဖုံကမနီဖလဲဒို ထဘဖီလာဆက်သွယ်ရေးနော် ပတော်လောင်ကိုကမ်ပိန်း တီယပါစီလော။ ဆက်သွယ်ရေး ချက်ပလအနိုင်အကွာဒီ တနည်းပုံညကွန်ဒူလောင်ထောင် ခေါင်ပကုတ်ကွန်ဒူ ဦးထင်လင်းအောင် လောင်ထောင်စမအတာဩဇာ ချက်လောင်တာပန် ဆက်သွယ်ရေးအတာဩဇာဒီ ခေါင်မညာ ဖန်ဒရီရှာနော် စက်တင်ဘာ 24 တောင်ခါ လက်ချက်လောင်တာပန်အို ထောင်ထောင်ဖီဝေဒါ အင်တာနက်ကမ်ပိန်းနော် အမီယထောင်လဝအကောင် လက်အွန်လိုင်းအိုလချောင်း ဒါခုံလော်ထိုင်ချောကုန်း မဝေဒါနော် နီပါချက်ပလစီလော။ ဆက်သွယ်ရေး ပိလထုတ်ထီပါဒို ချက်တီကယောင်အကောင် အလူတူအောဝေဒါဒို ဆက်သွယ်ရေး အထုတ်ထီဆိုင်ဘိုဒို ချက်တီကယောင်အကောင် အခမအွေထောင်ဝေဒါနော်စီလော။ ပယောင်တာ မလီခေါင်ခါ ချက်ပလအနိုင်အကွာ ဘီမနီဒို ဆက်သွယ်ရေးလကိုင်နော် အလူတူအောဝေဒါနော်စီလော။ ဖလောဝခေါင်အို ထောင်ဖီဝေဒါ အင်တာနက်ကွန်အကိုင် စကိုင်းတနောင်ဖန်အိုနော်ဒီ မထောင်ထောင်အားထောင်ဝေဒါအကိုင် ခေါင်ပကုတ်ကွန်ဒူ ဦးထင်လင်းအောင်နော် ပေါထောင်လော်ဝေဒါချက်ခိုင်နော်စီလော။ ခမလို့တဲ့ တဝေဒါ အင်တာနက်ပိမနီဒို ကိုဝေ shareholder ကို ကွန်ဒူလောင်ထောင်နော် 54 ရာခိုင်နှုန်း ပြည်သူနော် 49 ရာခိုင်နှုန်း ပတော်ဝေဒါကမ်ပိန်းယို ဒုကနော် ရဲကနော်ဖန် လဒုကနော်ဆိုင်ဘို ဒေါ်လာ 5 လာ လူဝေဒါနော် ကမ်ပိန်းအကောင် ဘာဟာတာဒီ ချောကုန်း မဝေဒါနော် နီပါချက်ပလနော်စီလော။ ချောကုန်းဘို ချက်တီကယောင်ပိမနီဖလဲချက်ပလုံကဒို ဆက်သွယ်ရေးလကိုင် မဘာထဘနော် လော်တော့ထောင်ဒီအလူ တန်ဝါကို ချောကုန်းယို ပတောက်ခွိုင်ဝေဒါနော်စီလော။ ချုံနာကန်လူ NUG ရေဒီယိုစတာစကလဲ တဖုဝဲမူဖာခမလို့တဲ့ကွာဒီ အွန်တလဲတလဖာ ဖုံပလီလာဆိုင် ချက်ခုတ်ချက်တာဒူမလောဆိုင်။